መርሐባ ብኩም ሰኒ ሙያም ሓይሳም ወሓይሳት መተንስየትና፣ እግል እለ ሰዓት እለ ዱሉይ ለሀለ አኽባር ቀድምኩም። እት ሙዲርየት ድባርዋ እዳረት ደዋይሕ ሽከቲ ለትትረከብ ወጤንያይት ሕዝዓት ምን ክስሐ ወሳከት ሕር እግል ትግባእ መራቀበት እግል ትግባእ እተ ስካን ትላከው። ህቶም እግል ኤሪና እተ ሀበወ ሐብሬ፣ እብ ብዝሐ ሐረከት መካይን ምን ወአስክ አስመረ ድባርዋ መንደፈራ ለልትረአ እቱ ድዋራት መንጉዳ፣ ገሌ አንፋር እብ መስኡልየት እንደ ኢለአገርሶ ወሳከት ለክፎ እቱ ክምሰል ህለው፣ እሊ ሄኒ እት ሐይዋናት ወዒን ማይ ክስሐ ሰብብ ሰበት ሀላ፣ ለትከሰ ጀሀት መትሐሳር እግል ቲደ እቱ ትላከው። መስኡል እዳረት ደዋይሕ ሽከቲ አሰይድ መሓሪ ደባስ እብ ተረቱ፣ ሸዐብ ወሸቃለ ሕኩመት እት ዮም 10 ፌብራይር እበ ለሰርገለው ኬዋ፣ እት ሐንቲ ከባሪ ለትለክፈ ዝያድ 4 ኩንታል ወሳከት እንደ ጀምዐው፣ ክምሰል አንደደው እት ለሐብሮ፣ መጥመጦር እሊ፣ ሕፍዘት ማይ፣ ርዝቅ ጠቢዐት ዳፍዖት፣ ክስሐ መትሐሳር እግል ልትሀየብ ትወሰው። ሙዲር ሙዲርየት ድባርዋ አሰይድ ፍረ ወንጌል ተክለሃይማኖት ህዬ፣ እት ጽልመት ለትትለከፍ ወሳከት እት መደት ከረም እበ ልትከረ ወሓይዝ እት ዒን ማይ እንደ ተሓበረት፣ እት ዓፍየት ሙጅተማዕ ተእሲር ሰበት ትሰብብ መታብዐት እግል ትግበእ እተ አትፋቀደው። ስካን እቡታሙ ለሀለው ወራታት እግል ለአተላሉ ትፋነው። እት ሙዲርየት ሐረዛ በርናምጅ ደሪስ ወአድረሶት እግል አደቀቦት እበ ለገብአ ጅህድ ለተአትናይት ፍገሪት ክምሰል ትሰጀለት ትሸርሐ። እት ዮም 6 ፌብራይር እተ ለገብአ ጌማም፣ መስኡል መክተብ ተዕሊም እተ ሙዲርየት መምህር ተስፋ ህይወት ወልደጊዮርጊስ፣ እትለ ሰነት ድራሰት እት ዐግሎ ተዕሊም ምነ ሀለው ሐደ 20,000 ደረሳይ፣ እት አወላይ ሰሚስተር ቅያስ ነጃሕ ዝያድ 87 ምን ምእት ክምሰል ዐለ፣ ምስል ናይ ደዓም እተ ልትረኤ ሄኒ እብ 80 ምን ምእት ክምሰል ዜደ ሐበረ። ሪም መዳርስ እግል ባልሖት ምስል ሸዐብ እብ መትፋሃም፣ ክልኤ ናይ አወላይት ደረጀት፣ ሐተ ናይ ምግባይት ደረጀት ወሰለስ ህዬ ርኡደት ክምሰል ትከሰተያ ወለትትሐመድ ፍገሪት ትትረከብ ምኑ ክምሰል ህሌት ወደሐ። እት ፈርዕ ውዛረት ተዕሊም እቅሊም ግብለት መስኡል ውሕዳት አሳስያይ ተዕሊም መምህር ተወልደ አብርሃም እብ ተረቱ፣ እግል ደረሰ ሳምናይ ፈስል ወ11 ፈስል ልትሀየብ ለሀላ ወሱክ ተዕሊም፣ ክምሰልሁመ እት ሰዳይት መንበሮ ሙደርሲን እብ ሸዐብ ወእዳረት ለገብአ ዶር፣ እት በርናምጅ ደሪስ ወአድረሶት ተረት ለአገደ ክምሰል ሀለ ሐበረ። መመቅረሓይ ሽቁል ሙዲርየት ዐረዛ አሰይድ መንግስት ዘሚካኤል ህዬ፣ መትነፈዖት ተዕሊም እት ሙጅተማዕ እበ እግል ዓብዮት እበ ዎሮት እንክር አብካት ተዕሊም ለኢረክበው መዋጥኒን እግል ኢለሀሉ ሄኒ እብ ብዕድ እንክር፣ ሸዐብ ወእዳረት እት መጦር ውዛረት ተዕሊም እንደ ገብአው ክምሰል ሸቁ አከደው። ሙሽተረከት እብ ተረቶም፣ እት መአሰሳት ረውዳት ወእብትዳእየት ለልትረአ አሳስያይ መጋድዕ ሐል እግል ልትባሰር እሉ፣ አካን ረያም እንደ ጌሰው ደርሶ ለሀለው መሕገዞም እግል ልርሄ መባደራት እግል ልትነሰእ ትፋነው። ሙዲርየት ዐረዛ ምን ረውደት አስክ ካልኣይት ደረጀት እብ ጀምዕ 21,881 ደረሳይ ሀለው። ጃልየት ኤርትርዪን ስካን እስራኤል እግል ሰዳይት ዓይላት ሹሀዳእ 77,644 ዶላር፣ እግል ሰዳይት ዓይላት ሹሀዳእ 34,560 ዶላር፣ እግል ምስኩናም ምሕርበት 54,960 ዶላር፣ እብ ጀምዕ 167,164 ዶላር አምሪካ ትበረዐው። እት ዮም 8 ፌብራይር እተ ለወደው እጅትማዕ፣ እት ሰነት 2019 ለሰርገሉት ወራታት ሐቆላ ጌመመው በርናምጅ ሽቁል ሰነት 2016 ተ። ለመዋጥኒን እት ደንጎባ፣ መርዒት ምስኩናም ወዓይላት ሹሀዳ እግል ሕኩመት ሌጠ ለልተረክ ዳይ ሰበት ኢከባውን፣ መቅደረቶም ለትሰምሐ ዶር እግል ለአግዱ ዱልያም ክምሰልቶም እብ ድግማን እት ለአክዶ፣ እብ መናሰበት 30 ሰነት ዝክረት ዐመልየት ፈንቅል፣ እት ሸዕብ ወሕኩመት ኤርትርያ ልእከት ሰናይ ሓለፈው። መስኡል ሽኡን ተንፊዚ ሰፋረት ደውለት ኤርትርያ ዲብ እስራኤል አሰይድ ሰለሞን ክንፌ እተ አስመዐ ከሊመት፣ ክማት መደት መዳፍዐት እት መርሐለት ሰላም ወዐማርመ መትነዛሞም እንደ አተረደው ክምሰል ከድሞ ንየቶም አከደው። መሕበር ወጠን ሸባባት ወደረሳ ኤርትርያ፣ አዋልድ አንሳት እት ኩሉ መጃላት ተረት ዛይደት እግል ለአግድያ ለተአተቅድረን መቅደረት እግል ልርከበ እበ ለሰተተዩ በርናምጅ፣ ምን ኩሉ ምዴርያት ለትፋገረያ 50 አንሳት ሸቃላ ተእሂል ሀባ። ለምን 5 አስክ 7 ፌብራየር ለአተላላ ተእሂል፣ አግዳ እት ስታት ወጌማም በርናምጅ ሽቁል ለረከዘ ዐለ። ልክነት ሀላ ለመሕበር ፈዛዐት፣ ስያሰት፣ ወጠንያይ ፍክር ወናይ ሕበር ፈሀም እት ሸባባት እግል ልስበቅ ወታሪክ ወጠንያይ ሰዋልፍ እግል ሊዚድ ለአመመት ሙሓደራት ምን ዮም 4 አስክ 6 ፌብራየር ነዘማ። ለምን ኩሉ ምዴርያት ለትፋገረያ 56 አዋልድ አንሳት ለልትረከባቶም ዝያድ 100 ደረሳይ ካልኣይት ደረጀት ለሻረከው እተ መሓደረት ወጠን ወወጠንያይ ታክያት መዕነት ስያሰት ወብዕድ ለሸምል ዐለ። እምበል እሊ፣ እግል ለተእሂል ለነስአው ሸባባት እት አደቀቦት ጀብህት ከልፍየት ወህውየት መሕበር ወጠን አዋልድ አንሳት ኤረትርያ ክምሰልሁመ እት አህምየት ተዕሊም እቱ ለረከዘ ሰሚናር፣ እብ ሰክረተር ጀብህት ሸዕብየት፣ መስኡል ፈርዕ ውዛረት ተዕሊም ወመስኡለት መሕበር ወጠን አዋልድ አንሳት ኤረትርያ ተሀየባ። እላ ክርን ገቢል ኤረትርያ ታ። አክባር ካርጅ። ጄሽ ሕኩመት ሱርያ እት ዮም 10 ፌብራይር ቅብለታይ ምውዳቅ ጸሓይ ዐዱ እበ ወደው ህጁም ሐምስ ዐስከሪ ቱርክያ ቀተለው። አታ ዲብ እቅሊም እድልብ እት መርከዝ ዐስከሪ እበ ለጀረ ህጁም ብዕዳም ሐምስ ዐስከሪ ክምሰል ተሓከረውመ ሰብ ሰልጠት ድፋዕ ቱርክያ ሻርሐም ዐለው። ጄሽ ሱርያ እተ ሐልፈየ አምዔላት ቅሩብ እት ሕድ ለሸብህ ድዋራት እበ አጅረዎ ህጁማት ሰማን አንፋር ጄሽ ትርክ ክምሰል ትቀተሉ ልትፈቀድ። ትርክ ናይላ አወላይ ህጁም ረድ ፍዕል ክምሰል አጅሬት ለሐበረው ተቃሪር፣ አዜመ ሕድ ለሸብህ ምስዳራት እግል ትንሰእ ክምሰል ትቀድር ለሐብሮ። ምን ሐረስ እሊ፣ እት ፍንጌሃ ወሱርያ ክልቅት ለህሌት ፍንጌር ዐስከርየት ዝያድ እግል ኢትትኬለም ፈራት ክምሰል ህሌት ልትሸራሕ። ጄሽ ሕኩመት ሱርያ እበ ለወደዩ ህጁማት እት ሐንቲ መራቀበት ስሉሕ ሐምል ዐለ፣ ብዙሕ መዳይን ወዐዶታት ክምሰል ጸብጠ ወእግለ ዐመልያት ለአተላልዩ ክምሰል ሀለ ልትአመር። እግለ ጄሽ ሕኩመት ሱርያ ወድዩ ለህለ ዐመልያት ለተዓርድ ቱርክያ፣ እት ሕዱዳ ጄሻ ብዙሕ ተአተ ክምሰል ህሌት መተቅብለት ናይለ ድዋር ለአፍህሞ። ትርክ እብ ሰበብላ እት እቅሊም እድልብ ትወድዩ ለህሌት ዐመልያት ዐስከርየት፣ ዕልብ ናይላ እት አራዲሃ ለበይኦ ሱርይን ላጅኢን ዘይድ ክምሰል ሀላ እንዳ ሐበረት፣ ምስዳር እግል ትትነሳእ ትትላከ ህሌት። ዲብ ቱርክያ ዝያድ 3.7 ሚልዮን ላጅእ ሱሪ እግሎም ክትል ሃይበት ክምሰል ህሌትመ ትሸርሕ። እት ዮም 10 ፌብራይር እት ቅብለታይ ምፍጋር ጸሓይ ናይጄርያ እበ ለጀረ ህጁም እርሃብ 30 ነፈር ትቀተለው። ለእት እቅሊም ቦርኖ ለጀረ ህጁም አስክ እለ ዕልቦም ለኢትደላ ብዝሓም አንፋር አንስ ወአጀኒት ለልትረከቦ እቶም መደኒን ልትጸበጦ ክምሰል ህለው ወዝያድ 30 መኪነት ክምሰል ነደያ ተአመረ። ለህጁም እግል መዲነት ማይዱግሪ ምስል ብዕድ መዳይን እተ ለተአትሓድድ አግዳ ክጡጥ ምን ገብአ፣ እት ሐረከት ለድዋራት ምን ወአስክ ተእሲር ዋዲ ክምሰል ሀለ ተአመረ። መስኡልየት ናይለ ህጁም ለነስአት ጀሀት ምንመ ይህሌት፣ እተ ድዋራት ለልትሐረኮ ቦኮ ሐራም ሙጅርያም እግል ልግብኦ ክምሰል ቀድሮ ወግም ሀላ። ለሕሹም ሙሰላሕ ምን ሰነት 2009 እት ቅብለታይ ምፍጋር ጸሓይ ናይጄርያ እበ ለአጅረዩ ህጁም ዝያድ 36,000 ነፈር ክምሰል ትቀተሉ ወዝያድ 2 ሚልዮን ክምሰል ትሸዕተሩ ተቃሪር ሙነዘመት መጅልስ ቅራን ለሐብሮ። ሓለት ኢመስኩበት መንጠቀት ምፍጋር ጸሓይ አፍሪቅያ እብ ዓመት ናይጄርያ፣ ማሊ፣ ጫድ፣ ኒጀር ወቡርኪና ፋሶ እብ ፍንቱይ እት ለሀጎገ መጽእ ክምሰል ሀለ እግለ ቴለል ምን ቅሩብ ለታብዖ ጀሃት ለአፍህሞ። ናይ ደንጎባ ኸበር። ሕኩመት ኮሎምቢያ እትለ ሰነት እላ ዔማት ኮኬይን ለገብአ 130,000 ሄክታር ሐርስ እግል ተአብዴ በርናምጅ አፍገረት። ለወራት እብ ነሓር ወአድውየት እንዳ ትረሸርሸ ክምሰል ትሰርገለ ሰብ መዝ ናይለ ዐድ ሸርሖ። ለሐርስ እግል አብደዮት ለገብእ መትነፍዖት አድውየት እት አዳም ወድዋር መደረት ሰበት ብቱ፣ ምን ሰነት 2015 እት ኩሩም ክምሰል ጸንሐ ልትአመር። ዐደዮት ሙኸደራት እት መስኩበት ፈርሀት ክምሰል ከልቅ እተ ተሐብር ለጸንሐት አሜሪካ፣ ኮሎምብያ ፈርያት ሐርስ ኮካይን እግል ተአንቅሱ ጨቅጥ ክምሰል ትወደ ክምሰል ጸንሐት ልትአመር። ሐርስ ኮካ ኮሎምብያ እት ሰነት 2017 ሐድ 210 ሄክታር ባጽሕ ክምሰል ዐለ፣ ፈርያቱ ህዬ ዝያድ 900 ቶን ክምሰል ዐለ ልትሐበር። ምናተ ለዐድ እበ ለትነስአ ህሌት ምስዳር ለፈርያት እተ ሐልፈየ ክልኤ ሰነት ክምሰል ነቅሰ ልትአመር። ዐደዮት ሙከደራት አግደ ፈረት እት መስኩበት ኮሎምብያ ወአድዋራ ጋብእ ክምሰል ሀለ ተቃሪር ሸርሖ። ከግድም ሐይሳም ወሐይሳት መተንስየትና እግል ለሳዐት እለ ለትዳለ አክባር እትላ ታምም ሀላ።